ຮ້ານສາທາຂອງທ່ານເດີ ເດີ. ໂອ້ ຂາຍດີເນາະ ໝົດອະ. ຄາວດຽວ ຂາຍ ຄາວດຽວ. ໂອ້ ຂໍໃຫ້ສັດທາທີ່ເມືອງຄືຂອງ ເພິ່ນກໍມາບໍ່ທັນຊ້ຳ. ທ່ານເຂົ້າມາສະຫວັນດີເດີ ໄປສະຫວັນເຕັມທີ່ເດີ. ຍັງມີມາອີກເລື້ອຍໆ. ນີ້ກໍຊິ ສຸຂັງພະລັງ ມາເຍີະ ມາເຍີະເນາະ. ຖ່າຍຄລິບກ່ອນບັດນີ້. ຂອບບຸນຂອບຄຸນ ຖືກກັນທີເກົ້າ ເພິ່ນສ່ຽງໂຊກສ່ຽງວາດສະໜາຊະຕາ ໃຜຮູ້ຈັກສ່ຽງໄດ້ມາຕີກັນບັນໂຊກ ບັງເອີຍ ວິປະໂຍກຄວາມທຸກໄຮ້ ເຈັບຄ້ອນເປັນຕາມ ເທື່ອໜຶ່ງແລ້ວ ເທື່ອສາມ ເທື່ອສີ່ ກະສາມຄືນໄປ ເອີຍ ມາຂໍຖືກກັນເນາະ ສະມາວິກເປັນຕາມ ມາຖາມເຖິງເຈົ້າ ຜູ້ຢູ່ເຮືອນກໍບໍ່ປາກ ບັດນີ້ຈະຖືກການບອກບັດເພື່ອນບໍ່ປາກ ງານນະມັດສະການສົມໂພດເນາະ ຖ້າໃຜເຫັນແລ້ວກະເອົາບຸນນຳກັນເດີ. ໃນມື້ນີ້ກໍເປັນບຸນຄືກັນເດີ ເປັນບຸນໃຫຍ່ ເປັນມະຫາກຸສົນ ບຸນເກີດຂຶ້ນຈາກໃຈທີ່ມີຄວາມສຸກ ບຸນເກີດຂຶ້ນຈາກໃຈທີ່ປາສະຈາກໂລພະ ໂທສະ ໂມຫະ ຄວາມອິດສາ ລິດສະຍາ ບັງບຽດຕ່າງໆ ບຸນນີ້ກໍຊື່ວ່າເກີດຂຶ້ນແລ້ວ ບຸນນີ້ຊື່ວ່າເກີດຂຶ້ນແລ້ວ ເພາະສະນັ້ນເຮົາກໍຮັກສາໄວ້ ປຽບສະເໝືອນເພື່ອຮັກສາຄວາມສຸກ ເຮົາກໍຮັກສາບຸນໄວ້ ບຸນທີ່ມັນເກີດຂຶ້ນແລ້ວກໍຮັກສາໄວ້ ອະກຸສົນທີ່ຍັງບໍ່ທັນເກີດຂຶ້ນກໍບໍ່ໃຫ້ມັນເກີດຂຶ້ນ ຄວາມພຽນ ພຽນລະວັງ ພຽນຮັກສາ ພຽນລະວັງບໍ່ໃຫ້ອະກຸສົນເກີດຂຶ້ນ ແລ້ວກໍພຽນພະຍາຍາມຮັກສາ ກຳລັງກະກຽມ ໃຫ້ມັນຈະເລີນ ສົມໂພດມື້ແລງເນາະ ໃຫ້ມັນຈະເລີນຂຶ້ນໄປເລື້ອຍໆ ເພາະສະນັ້ນສະຖານທີ່ທາງເທິງເນາະ ສັດທາຍາດໂຍມຢາກຕໍ່ຍອດບຸນຍອດກຸສົນ ກໍຈະເລີນພອນມາທາງກອງອຳນວຍການນີ້ເດີ. ຫຼັງຈາກທີ່ພັກຍົກ ຫຼືວ່າສູດສົມໂພດພະພຸດທະຮູບ ພັກຜ່ອນ ສັດທາຍາດໂຍມເຮົາກໍມາຕໍ່ຍອດບຸນຍອດກຸສົນນຳກັນ. ບັດນີ້ຫຼັງຈາກນັ້ນ ໃນແຕ່ລະຍົກໄປ ງານພຸ້ນບໍ່ ກໍຈົນຮອດແຈ້ງ ກໍຖືວ່າເປັນການຟັງເທດຟັງທຳໄປນຳ ເພື່ອເພີ່ມຄວາມເຂົ້າອົກເຂົ້າໃຈ ເພື່ອເພີ່ມຄວາມເຂົ້າອົກເຂົ້າໃຈໃຫ້ສັດທາຍາດໂຍມໄດ້ ເມື່ອໄດ້ຍິນໄດ້ຟັງ ກໍຊິເກີດສິ່ງທີ່ມາເອີ້ນວ່າປະຄັບປະຄອງຈິດໃຈ ຍົກຈິດໃຈຂອງຕົນໃຫ້ສູງຂຶ້ນໄປ ເປັນບຸນເປັນກຸສົນ. ຄຳວ່າບຸນກໍຄືຄວາມສຸກ ບຸນນີ້ເປັນຊື່ຄວາມສຸກ ເພິ່ນວ່າເປັນຊື່ແຫ່ງຄວາມສຸກ. ເຮັດອັນໃດແລ້ວ ເມື່ອເກີດຄວາມສຸກ ເພິ່ນເອີ້ນວ່າບຸນນັ້ນເກີດຂຶ້ນແລ້ວແກ່ເຮົາ. ຄັນເຮົາເຮັດອັນໃດແລ້ວ ຍັງຄວາມສຸກຍັງບໍ່ທັນເກີດຂຶ້ນ ສະແດງວ່າບຸນນັ້ນຍັງບໍ່ທັນໄດ້ແກ່ເຮົາ. ມາແລ້ວກໍພະຍາຍາມທຳຈິດໃຈຂອງຕົນໃຫ້ຢູ່ໃນຄຸນງາມຄວາມດີ. ມີເຄື່ອງລາງຂອງຂັງອັນໃດທີ່ອອກຕົນຍາດໂຍມນຳມາ ກໍຕຽມເບິ່ງຂອງໃຜຂອງມັນເດ້ ຮັກສາຂອງໃຜຂອງມັນ. ເຄື່ອງຄ້ຳຂອງຄູນ ກໍຕຽມມາໄວ້.